Yes, in Jesus' name. Yes, in Jesus' name. ဒီနှစ်တိုင်းနှစ်တိုင်းလာတဲ့ခါမှာနှစ်နှစ်ဆက်တိုက်ပေါ့နော်ဘုရားရှင်ပြန်လဲပို့ဆောင်ပေးတယ်သူပြန်ကျွန်တော်တို့အာအန်တီလည်းတွေ့တာသူပဲဝန်တာလေနော်အဲ့ဒီတော့တင်ပုံဝန်တာလေပြီးတော့မှအန်တီတိုနီတွေ့ရတယ်ပြီးတော့မှကျွန်တော်တကယ်ချင်းပြောသွားလဲမသိဘူးအော်ဒီရှိပြောင်းလာဝန်တာပါလေလို့ကျွန်တော်တကယ်ချင်းပြန်တွေ့ရတယ်ဒါတွေမကပဲနဲ့ဒီနှစ်တော့ကျွန်တော်ဇနီးတယ်လဲပါလာတယ်ဘု
ဖျားရှင်အတီးပြုတ်ပေးတာဖြစ်တယ်အာမင်အာမင်ကျွန်တော်လက်ခုပ်တီးလို့ရောက်ပါတယ်လို့နော်ကျွန်တော်ဇနီးတွေကသမီး၃ယောက်ရဲ့မိခင်ပါသမီးအကြီးဆုံးက20နှစ်ခုနှစ်နှစ်ရှိသွားပြီပြီးတော့26နှစ်ရှိသွားပြီနောက်ဆုံးက16နှစ်ရှိတယ်ဒါမဲ့ဒီနှုတ်တော့မှာပဲလို့เนาะ Yeah So this is going to be this is going to be ပြောသူကျေးဇူးတင်စကားလေးကျွန်တော်ပြောစေချင်တယ်ရှေးဥစွာတော့ပို့ဆောင်ပေးတဲ့ဘုရားသခင်နာမတော်ကိုချီးမွမ်းပါတယ်လို့လာဖို့အတွက်ဗီဇာမှအစပေါ့เนาะနောက်သမီးတွေလည်းသမီးကနေရာဒီចောင်းပိတ်ထားတဲ့အခါမှာသူ့တယောက်တည်းအိမ်မှာထားခဲ့ရမှာကျွန်မသိစိတ်မပျော်ဘူးပေါ့နော်။ဘာဆိုကလေးကတယောက်တည်းအိမ်မှာနေခဲ့အမကယုံသွားပြီ။အဖေနဲ့မိနဲ့မရှိဘူး။ဆိုရင်သူထားကျင်တဲ့အချိန်မှထားမယ်။ပြီးရင်သူ online ဝင်မယ်။ဘာလုပ်မလဲကျွန်တော်တို့မသိဘူးပေါ့နော်။တခြားတော့ဘယ်မှမသွားတတ်ဘူး။သူကဒီအစားအသောက်ချက်တာတွေကိုရီးယားကားတွေသချင်းတွေကြည့်မှာပဲ။ဒါပေမဲ့လည်းစာတန်ကမျိုးစုံဆွဲဆောင်နိုင်တဲ့အတွက်ကျွန်မစိတ်ထဲမှာမပျော်ဘူး။မပျော်တော့ shut down ပြီးတော့သူ့ကိုတနေရာမှာပေါ့နော်။ volunteer လုပ်ပဲဖြစ်ဖြစ်ဘာပဲဖြစ်ဖြစ်တနေ့ကိုအိမ်မှာမရှိရင်ပြီးရောကျမအဲ့လိုစီမံပြီးရောပေါ့နော်ဒါပေမဲ့ကျမစိတ်ထဲမှာကြံစီရဲဆူတောင်းနေဒါဘုရားသခင်နားညောင်းနေသူ့အမရဲ့အလုံးမှာပဲသူ့ကိုပေါ့နေစားပေါ့နော်သူ့ပြန်ခန့်လိုက်တယ်ဟိုရိုးရအဆုံးကသတ်မှတ်ထားတဲ့နေစားလာကနေပဲပေါ့ပထမကျမ volunteer နေ့လေထမင်းကျွေးရင်တော်ပြီဆိုပြီးကျမကပြောထားတာဒါပေမဲ့သူ့နေ့တမင်းကျွေးဘူးမဟုတ်ဘူးပေါ့နော်လာနေစားလာကပါပေးပါမယ်ဆိုပြီးတော့မနေ့ဒီနေ့မနေ့ကစကားပြောတဲ့ခါမှာတော့သူ့ဟိုးတဲ့ဩဂတ်လ9ရက်နေ့အထိလုတ်ပေးပါလို့ပြောတယ်ပြီးတော့ကြောက်မြန်တရားတယ်ဆိုတော့အဲ့ဆိုတော့လွတ်ပေးမယ်လို့ပြောကျေးဇူးတော်ချီးမွမ်းတယ်ဘုရားသခင်လို့ဘာပဲပြောလူရှိမှလည်းမျက်နှာရရတယ်အခွင့်မျက်နှာသာရတယ်ပေါ့နော်အခွင့်ကိုဘုရားသခင်ပေးတယ်သူ့အလုပ်လုပ်တဲ့နေရာကလည်းတကြောင်လုံးမှာယူနီဖောင်းရောင်းတဲ့ section မှာသူကခုလုတ်ပေးရတယ်အဲ့ဒီမှာဦးစီးရဲ့အမျိုးသမီးကဘယ်သူလာလာမတည့်တဲ့အမျိုးသမီးကသူနဲ့တော့တည့်တယ်သူပြောတော့ okay တဲ့ဆိုတော့ okay ဒါလည်းဖျားခင်ရဲ့ကျေးဇူးတော်ချီးမွမ်းပါတယ်လို့ဆိုတော့ဖျားခင်ကအရာရာတိုင်းမှာသူအားလုံးကိုကျမထွက်လာလို့ရအောင်ပေါ့နော်သူစီမံပေးတယ်အဲ့တော့ဖျားခင်ကျမကိုခွင့်ပြုတဲ့ဖျားခင်ကျေးဇူးတော်ချီးမွမ်းတယ်ဒီမှာရှိအားလုံးပြန်တွေ့ရတယ်သူပြင်ဆရာချင်းကျမဆိုတာတွေ့ရတယ်မက်စီကျမမတွေ့တာကြာပြီအရင်ဝမ်းသာတယ်တွေ့ရတာပေါ့နော်နောက်ဆရာမဒီဒီဆိုလဲကျမနာမည်ပဲကြားဘူးတာလေလူမတွေ့ဘူးအဲ့တော့အခုကကျမတွေ့ရတယ်ကျမအဝမ်းဝမ်းသာပါတယ်လို့ဒီကကျုံးနဲ့လည်းပြပြန်တွေ့ရတယ်အယံဝမ်းသာတယ်ဘုရားသခင်ကျေးဇူးကိုချီးမွမ်းပါတယ်ဒီမှာလှိုက်လိုက်လဲလဲကြိုဆိုတယ်ပြီးတော့ကျမကိုဈေးဝယ်ဖို့အစပေါ့နော်အချိန်မရှိတော့လို့ဆိုပြီးကျမဒီဒီကဒီတနေ့ကုန်ကျမကိုအချိန်ပေးပြီးတော့ဈေးလိုက်ပို့ပေးတယ်အားလုံးကျေးဇူးတင်ပါတယ်အာမင်ဘုရားရှင်ကကောင်းမြတ်ပါတယ်လို့ဒီနေ့ကိုနောင်တော်လည်းတွေ့တာသူပဲဝမ်းသာတယ်ကျွန်တော်ကတကယ်တော့မချားဘူးအလာစကာမှာလည်းဘုရားကျောင်းရှိတယ်လို့အမြဲတမ်းကျွန်တော်ပြောတယ်ဘာလို့ဆိုတော့ရှိကိုရှိရမယ်လို့လည်းဆုံးဖြတ်ထားသောကြောင့်ဒီနေ့တော့အလာစကာမိသဟာရကိုလည်းတွေ့တာအရင်ပဲဝမ်းသာပါတယ်လို့ဘုရားရှင်သာဝေကောင်းကြီးပေးပါစေလို့နော်ဒီနေ့မထင်မှတ်ပဲနဲ့အဲ့လိုမျိုးတွေကျွန်တော်တွေ့ရတဲ့ခါမှာလည်းကျွန်တော်တွေ့လဲအင်မတန်မှခွန်အားဖြစ်တယ်ဒါလည်းမကပဲနဲ့တကယ်တော့ကျွန်တော်တို့ကနှုတ်ကပတ်တော်ပဲဝင်ငှားတဲ့အမှုတော်ဆောင်တွေပါလို့တကယ်နောက်ကနေ backup လုပ်နေတဲ့သူတွေကအမှုဟိုဒီ staff တွေပေါ့နော်အသင်းတော်မှာသူတို့က6နာရီအတွင်းမှာ upload လုပ်ရတယ်ဆိုတော့တရားဟောချက်ပြီးတာနဲ့ချက်ချင်းပြင်ဆင်ရတယ်သူတို့နောက်ထပ်စီဝေးကိုတက်မယ်ဆိုလဲသူတို့လုပ်ခဲ့ရတယ်ပြီး upload လုပ်ရတယ် within 6 hours မှာကျွန်တော်တို့
YouTube tegok jauh pun yang pihen ekama apa lagi sih dia? Adi pun dia teruk mian lo piar pide cang piar si nama dia teruk le bunci ba teruk kunci pi ba zee lo le tapi lo piar cemare mamare cang tu kubat doh wingha gue yar le piar mian mian zat siar dia gue cang kosong piar ma tenori tu no mian mian zat lo piar le pomale cimare kunci mila yar le bebe tua tua bo cang account lagi tu le lo piar le lo sih le ကျွန်တော်အရှင်လိုက်တွေ့တယ်လို့ပြောတယ်လူတွေရှိတယ်အခုမှပဲတွေ့ရတဲ့ဆရာဖြစ်တယ်လို့တွေ့တယ်လူတွေရှိတယ်ဘာပဲပြောဖျက်ရှင်နာမသည်ဘုံချပါစေလို့နော်ဒီနေ့ဒီမှာရှေ့ဒီကိုမောင်မားတွေကိုလည်းကောင်းချီးပေးပါခဏလို့ကျွန်တော်ဆုတောင်းအပတ်တော်မြတ်စွာဘုရားသခင်ပြင်ဆင်ပေးတဲ့နှုတ်ကပတ်တော်တွေကိုကျေးဇူးတင်ပါတယ်အသက်ရှင်သောနှုတ်ကပတ်တော်တာသမီတို့ကိုသိစေခြင်းသောကြောင့်ကိုရောရဲ့အသက
ကျေးဇူးတော်ပေါင်းချီးမွမ်းသလိုဒီနေ့ရောက်လာတဲ့ညီကောင်မအရောက်တိုင်းတက်တာမှာလဲကောင်းကြီးခံစားရပါမယ်အကြောင်းနဲ့နှုတ်ကပတ်တော်ရဲ့ကောင်းမြတ်ခြင်းကိုရောဖခင်ရဲ့ကောင်းမြတ်ခြင်းကိုတည်တည်တာမကကိုရောအသက်ရှင်တော်ဖခင်စကြဝဠာကိုဖန်ဆင်းတဲ့ဖခင်လူကိုပင်ဖန်ဆင်းတဲ့ဖခင်ဒီကိုရောဖြစ်တော်ကြောင့်ကိုရောနာမကိုကောင်းကြီးပေးပါ၏ပါကျေးဇူးတော်ပေါင်းချီးမွမ်းသခင်ခရစ်တော်
चुनाव बार ओली मतो आगे माँ चुनाव ने ली ओना पीछे मारे ले दाचनो ये सिया जेम्स भी पारे चुनाव लो MCFI साधोंगा सुई चुनाव लो मेरा चिशु पेरे डाले मकाबे ने तू तो चुनाव ने रोटले पोबी रो ये निरीशी है लो ने ने अकुन ये पोजी लाय में नो तो चाने या उसी बारे डामे चुनाव ने पोजी ने लो बेतम्मा पीलाय में मस्सी सोले चुनाव लो दिन्यालो प्यो प्यो बिरो चुई डाले नो पे ये रू भारो न्यारो चुनाव मेना प्यो रे पीरो मास्या जेम इमा चुनाव तो आ पीरो मा सुटाउं चा रे नुक बटो वी वी हारो स्या जेम वी हारो चुनाव ना ठाउं चा रे पीरो मा ने ने रे या रे म्या म्या जुआ गु फो प्या पीरा स्या जेम फिर दे लु प्यो चे मा रे चुनाव ते ता मा म्या म्या जुआ दो फो प्या चे अति ते गु या रा का स्या जेम फिर दे लु तो मु स्या जेम बु मा लु प्या शे कौन ची पी बा से लु चुनाव अलास का तो आ जा मा स्या आमेन लास का मा तो आ भी रो ตาดนาตอบอยู่มั้ยเนาะหมอตั้วเลวมั้ยหรือตั้วพี่รอพูดแล้วตั้วสอนอย่างหมอเอ็งเลี้ยงเลี้ยงชื่อเลยฮาเลลูยาตอบพระศีงาของเมียเดพระพี่ป่ะเทศนาจารย์ขันจิงาอังเกติพระยาทิกิเอ็งโดดตั้วโดอคาตึ้นฉีรุโกสอนลอลูไม้ปิ่วดอยิปูโซจิอมุแท้ตะยานาจิอมุโกตาล้วยจูซาลอลูไม้โดดีโกปิ่กโกมะเซนจินตะตีนนุติ တတိမလစ်စေနဲ့ဘုရားသခင်ရှေ့တော်၌စကားပြောခြင်းဟာတင့်ဤစိတ်နှလုံးမလျင်မလျင်မမြန်စေနဲ့ဘုရားသခင်ဒီကောင်းခင်ဘုံ၌ရှိတော်မူဤတင့်ဒီမြေကြီးပေါ်မှာရှိ၏ဒီနေ့ဘုရားရှင်အိမ်တော်ကိုသွားတဲ့အခါမှာကိုယ့်ရဲ့ခြေကိုစစ်ဆေးပြီးတော့လာပါတဲ့ဆိုတော့ဘုရားရှင်အိမ်တော်လို့ပြောလာတော့ကြောင်းဘုရားရှင်အိမ်တော်ဆိုတာဘာလဲကျွန်တော်သိဖို့အရေးကြီးတယ် ဒါနဲ့မကပဲနဲ့ဘုရားသခင်အိမ်တော်လို့ပြောလာတဲ့အခါမှာကျွန်တော်အသက်တာတဲမှာတဘာဝအရသွားတာလားဒါမှမဟုတ်လို့ရှင်ရဲ့မစစ်မဆေးပဲနဲ့သွားတာလားဒါမှမဟုတ်တကယ်ပဲထိုက်တန်နေနဲ့ငါကိုယ်ွယ်တော့ဖရာငါချစ်တော့ဖရာငါရဲ့ထာဝရအရှင်ထာဝရဖရာကိုလာကိုယ်ွယ်တာလားယုဒိယမှာစီးပွားရေးသမားတွေအများကြီးရှိတယ်ခရစ်ယာန်စီးပွားရေးသမားတွေကကျွန်တော်ကြောင့်အောင်းတယ်ကျွန်တော်ပြန်ပြောမယ်နားထောင်ပါ ကျွန်တော်ရခွန်ရတစ်ချက်ရှိတယ်ယုဒိယမှာခရိယန်တိရာဂိုင်တော့မပြည့်ဘူးဒါတက္ကန္တအဲ့ဒါသာသနာပြည့်တွေလုပ်တဲ့ကန္တသာသနာပြည့်ဘလောက်တော်တယ်လဲဆိုတော့တိရာဂိုင်တော့မပြည့်အောင်လုပ်ကြတာဟာလေလုယာတရား၂၈ခုမြောက်သောအော်ဂနိုက်ဇေရှင်စီရှိတယ်ခရိယန်အော်ဂနိုက်ဇေရှင်စီအများကြီးရှိတယ်ဘာမှပြည့်တဲ့စာလို့ရှိရင်ယုဒိယမှာများတယ်ဒါပေမဲ့တိရာဂိုင်တော့မပြောင်းသို့တော်သူ့ဝတ္ထုဖြစ်လာ
ตัวเราไม่ใช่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 ต
Babylon lelu me ngaku gue deh payah berdua so ti cenglo pih deh. Hallelujah. Ngaku gue deh payah ga belok kau ntar leh so ti cenglo deh. Ngaya si boy lo ngaku belok seweh zale so ti ceng dojo. Ini lo ngaku mah payah sih bahaja sih si leh so ti cenglo deh. Ngaku cenglo jom terap pih deh. Cenglo yang di zatua deh. Cuma mampir masuk ino, jangan jauh tepi lu sih ino muro sambo, tiup sih lu bo muro sambo pih ba, muro sambo pih lu sih ente sabau. Di kau laza pih tara, di kau ngaruh sponsor pih tara, di kau muro sambo pih pu pih tara, di kau pih lara kamera cah tua lu desu ente sabau. Jangan discipleship sih deh, tola tenan sih. Kau ni dia ka, cawchen sao sura, mew naya ni lade. Tahun ni tepi dua ramah tua muro sambo lu do. Tu mazhar aga mission itu aga mazhar. Cawang tepu, cawang semua latte, tenang pi. Tu aga le, tu ni pi dua pi dek kama piya korang mahu bu. So piya mah kau dewu bu, tu aga pi seni dah bu, no? Tu aga piya mah kau dewu so ti dua cawang tu aga define lau dah bu. Cawang aga lalu beti nau, tu dah pi emuro saw mele lama beti mau. Alah piya sekarang cawang natong, piya sekarang natong, piya sekarang cawu beti cawang tempe dek kama piya dek korang tau, emuro saw cempi ni korang macam ada lu. Tu aga kena cawang lau piya lau de. Tapi jiwa jaga. Cheng mah tu jual tu piang mah pilih, tu jual kat kekau piang mesti le ni ko mohon mari pih to jauh tu pagi miki ngasa tarat teh ya bami jauh, elah tu shoot down pilih, low deh, pih sepiro tu le la le, jauh yang bangau jauh la, tu kat dia je tadi kahne, mieni kahne, tu ni tu du tekeh le, tenan dale, alung a tu te sabau lu piore le, balu solo low piang low lu le, yang jono le piore le, bukan pole le, mau ye, mesti sabau mau, mienga piang dekian te sabau sah ni la pilih. Amin. Payah kau ni cengu sah ni tapi, mana define lo ni? Bukan mana. Payah kau bibi suri piat na, bapa mesti lo. Payah kau bibi payah tahu juga piat. Kali macam saya wenza lo, acau mulo tersang kain nama hobi. Ini si boy itu mahadega. Payah terkini kau mian cengu tibo yang tu, tu yang longan dia mah belu lo yang macam tibo jangan jang terde. Biar ni tu yang longan dia mah branding lo kau itu lah. Terus lengan alungu kriya nama ini pide. By grace to, hala Jesus loves you tu. So me di komuniga kriya payne surau ludingu tisir. Pin no compromise, no corruption. Ela terus basic tu, terus core values tu alu tuar. Kompes asyik apa me? Pin terus corruption malu bu no, dah me terus bapio. Biro no compromise. Di lugu tungja ne pide, holu ngaja ne pide, mesiu. Tungjat tu tungjat, luaran tungjat tungjat. Dah terus ye core values tu pih. Cuma terus ya mnyai learn lau ya. Terus tetap tema amuro zau mahobu. Tapi payahku terus balu kugu le suatu ti. Terus sejauh ni tema ingani macam nanti nasi kongsi leme, calabri ni macam nanti nasi kongsi leme. Terus kita ceri pih dojo. Aini ma amuro lau kemari alonga cantik nanti ya. Amen. Hotel payne konsum pop sudah jigo dia sih, cuma mereka piola ramu di konsum pop de. Tuka gangster negoruan loko la pide. Tiup lumiu, pertama tu mema yude, nada cawa lau tak yuda le. Tu itu dah tema tuha, canda le, cewa le, canda le, department store nak kupai, konsum pop department store. Jono ne tu ide cewa tu apa piola pido abe, tu apa blue piola pido le sro, niya itu miao. Tu mah yoga sih. Kalau tengok sehari terbaga, sehari ni kau, elu mialu sih. Di jasa upat, masuk no, pilih dah. Jasa upai, elu tuan mebo. Tengok apa? Tu le, tengok bima tu kure, penuh sehari kure. Telang, olang, miam bo no, kulu yari hatu terteli, canda rau. Nasib belum apa piau ni dekat. Nasib jaro tu, jasa upat deh. Jasa patai mah payah tu zakah piora tu ti deh, payah zakah piora pi itu aidu yara, aidu ara mau tu aidu yara piora pi. Nada tu balu leh ti lah, kredo tu lekane, kredo lekane piora tu jalan jauh deh, jalan jauh deh leh piora, tu memang konyau teh, a cawzo ngujui yulai damhu, cawyo slow tu piang piora, jawbi tu pilai deh, jawlay yara, jawpi leh yara. Jadi amaroh, mengingat lu korang pun, no, mengingat lirik Yubi, mengingat surat bahasa, mengaji atau apa, mengaji aroh, oh, tu mengingat orang jutara mengaji pete, eri mengaji si tu pian tuar, tau mana, pian biru tu letak te, pian biru tu pian pau ne,
तू छः योग तू जो भी तू ठोपे लाई डे डे तू आ तू को प्यार किया नेंगा ये मा मेया ठी ठारा अरे यानी बीरो तू टाउन बां बीरो तू लोटा नो तार मेया छे मा तू प्याऊं ले रखे थे चाहे जाओ आउने तू मे मागा ऐ छे मा यहाँ डोपा रा बस तो छः योग लाओ ठाई उठाती रह सो तू जत्तलों प्यां प्यां ले ला रो मैं मा तू तोंडे डोखा पेरे ची मा जो डोखा प्यां पेरे ने आओ पी तो आरो पी तो अभी मा गुमा भालू प्यां ला रा ले बो तू प्यों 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 ने पाम प्यों ना लों धाने तू प्यां ले खाने ना सो तोंडे चारो मैं मा ले प्यां ले तो आए मैं मा प्यां ले तो आरे खले रे अरो मा डिंग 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 ने खले आयो शिरे आओ सो प्यां ले तो आरे दिखने तू का होटल तों लों ठप पाई ने तू ये होटल मा तो चांदी रही मा चला ब्री ने मा चला तेना तू तेने आलू खो लो तुम्हारे को न खो चला तेन पी रहे चला तेने सुना का भैया अत्यंश भी आमिजी को पी नहीं दे सुना तू तेना फिर तेरे छे सौ दोनी को मोमो रे चलो बापियों ने सुना दिखने लोका दारी अमूरो जो महोदय दूरे का भैया ने तुआ ले आमिया ने रेलू प्योरा फिर तेरे अमूरो जो ने दे माले तुआ लाई ले भैया ने तुआ ले आमिया ने रेलू प्योरा फिर कोई पीरो तुआ ला महो खोए छा छा रो बाजाओ ने सो तो भैया का अत्यशन है भैया पे तो जाओ फिर आमीन अरे भैया का अत्यशन तो जाओ मीसा लो यार भैया पे दे संता लो यार भैया पे दे जो खोए टू रे भैया पे दे अ पी पे रे भैया पे दे तो अरे भैया ने जो अटवे जो या पी दो जाओ डिग्री जो क्रिडो ले खान चाले मोबला क्रिडो ब्लो ले खाने कोई मिमी के दिन मान से बिलो ले खान चाले कोई अत्यत के लो वो खान चाले खामा जो भैया जाओ ला चाले भैया जाओ ला चाले तब अच्छी चीज ला ला रहे खामा प्यातना का अम्बियोले स्वीले क्रिया सो देवो दाबिया बिरो वे तां आरु ठाउं ठारे आरु अम्बियो ठाउं ठारे प्याजों पोसो ले ऐसा लिया आ पोसो तो आरे प्याजों पोसो भी बाजों ले सुरो प्याजों को आ पाइने लु ठेंडो जाऊं पिने ने प्याजों हाँ आने साइने लु ठेंडो जाऊं पिने दिले प्याजों का तू ये इंदो को ला रहे कामा कोचे को सामा रे प्यार के इंदो तो तुआ तो का तें चेरो को सामलो प्यार शिंगा बाबरो चुनो ने चेरो साम खाई ना ले तेरे चुनो अचारा ते या दो जाओ अतुएरो आप ये ता शिंजे को या पी बाबे दो तो चुनो ये लाशाओ चें चुनो अत्ता पी सेंबीरो तुआ ला बुया डे लो दो जाओ कुरो ये तीमों दे और सा प्रथमा सा जाओ कहीं तो अंगे संगामा तो इंदौगा दूधिया पाइनी पिते तो इंदौगा अत्यंशन दो मुदो प्याद के ही अत्यंत ओपिरे सिंसानो चलो लारे इंगा तेरे चलो दिमारो ठीका बाखा ले रचो मती सो रागा सोशल हला कम्युनिटी हॉल डालिया कम्युनिटी हॉल पॉपुलेशन है सेंसी है तमें टेरे लिखाम शिव ना वाटे आम सो तू आ प्यासा प्यारे हम यू नमो ले कम्युनिटी हॉल चर्च डी मार्डा मेरा शिदावे मोला तो चुनौती आम हॉल ने मसायू चुनौ डी ने लाजिंग आ प्यार के एंडो गुला दो चाऊ प्यार के एंडो लो प्योला रे कमा अत्यंत दो प्यार के ये एंडो पिरे अत्यंत नमूदो प्यार के अत्यंत ओपिरे अत्यंत नमूदो प्यार के अत्यंत ओसुरा ऐडी अत्यंत ओटे मा अत्यंत जेन हा अम्येरा शिने मेलु प्योरा पिरे दासु चनोरु लारे एंडोगा अत्यंत दला क्रिडो अत्यंत ला डी अत्यंत ओमा ऐडा तीबु ये चिरे तेरे चनोरु का अत्यंत ओगु लारे खामा नमेने चनो तुआ डे ओ Pasadena masyarakat tindo, Alhambra masyarakat tindo, LAMCC si naine, MCA si naine, no? Nombor si naine, church tindo, nama lain yang cerdik le, pion pion ni acim padat ada, acim padat ada. Tapi di sini pihak singa cerdik, tadi tabu yang pion aga, atindo lo pion lai, nama tiga, pihak dekian atesh ni dah pogo poyang melu pion cerdik. ऐ अत्यंतो अधेमा प्यार के अत्यंशन अक्रेटो अत्यंशन ना पोयम बेलोती लेती ला सूटाऊंचे नमे लखना पिचे प्यार के अटूशी रखमा लुचे ऐ राधिका अत्यंशन जिंगो प्योरा फिर
Didi Dimara Lauti, Sulam Sula Tromati, Europe Masuino, Yamatinori, Yaibe, Jam Yara Lumune, Quetatora Reside. No, two Luzule, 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 Colo Quetatora come at Denori, Yaipilla. เตยมาจนเราตรุเลยสกาပြောไข่เนี่ยเสียจนเต็นออกมาสกาပြောไปပါจนเลยไอ้จําไปกูပြောပါတယ်ก้าวมีตรุอะเต็นออกนําเมริตัดอ่ะวะเนาะเต็นออกนําเมริตัดเตยเสียเราไม่ရှိဘူးတဲ့เต็นออกนําเมริตัดโอเคပြဿနာမရှိပါဘူးเตยเสียမရှိလို့เตยเต็นออกမဖြစ်နိုင်ဘူးမပါဘူးလေစမ်းစာတယ်မှာဒါမဲ့အသင်းတော်ဆိုရင်တော့ခရစ်တော်အသက်ရှင်ပါအာမင်ခရစ်တော်အသက်ရှင်နေတာကိုပေါ်တဲ့ဟာကအသင်းတော်ဖြစ်တယ် ဒါနဲ့မသိတဲ့ခြေကိုစစ်ပါလို့ပြောလာဟာအသက်ရှင်တဲ့ဖျားသခင်ရှေ့ကိုတင်သွားမှာဖြစ်တော့ကြောင့်တဲ့ခြေကိုစစ်ဆေးပြီးတော့ပါကိုယ့်အသက်တော်ကိုစစ်ဆေးပြီးမှလာပါလို့ပြောတာဖြစ်တယ်ဒီနေ့ကျွန်တော်စဉ်းစားကြည့်အောင်အသက်တော်တော်များများကယုဒိယလို့ပြောကစ်ချကံလို့ခေါ်တယ်ကစ်ချကံဆိုတာ ခရိယံဘာဝရတူကြီးကောင်းကောင်းသိတယ်လားမွေးကလေးကခရိယံဖြစ်လာတူသိလားမသိဘူးလားသိတယ်ဘာနဲ့စမလဲအဖွင့်ကျန်းစာဖတ်ဟုတ်တယ်နော်စုလေးတောင်းတောင်းမယ်အဖွင့်လေးကျန်းစာဖတ်မယ်ပြီးလို့ရှိရင်ဘာလုပ်မလဲတချင်းလေးဓမ္မတချင်းလေးတပုတ်ဆိုမယ်အဲဟိုမှာရေးထားတော့တောင်းပါရေးထားတောင်းရချောက်ဆက်ငါတောင်းပါရေးထားဟုတ်တယ်နော်ပြီးလို့ရှိရင်ကျွန်တော်ဘာလုပ်မလဲကြော်ညာစာဝိညာဉ်ဝေမဲ့တချင်းဆိုချ
Orang cawol sih seisor air bayi ladi, no? Pilu sih, apa pun le? Tercile tu bosu me, kaunji pay pay. Pi, nama tu mencuri asyik orang sih. Enak cawol ti lam ti la, ti le. Ye ciri la, ye ciri. Malu tak? Enak lupa, lupa. Malu tak? Lupa. Ya le, terlam sih. Tapi, eri kicak kamga, eri aluga, eri activity ga, kripto atas sih jigo pampura piam. Amin. Activity malu ya bo, lolo ya le. Bauli ni cawlu yar, bauli ni mana nilu yar, bauli ni apa macam cawlu yar, apa macam nilu yar. Tapi kripto atas sana, siapa siapa macam ni. Tapi kripto atas mesin ni, atas dolar piyoye, atas dolar mabu, atas. Miao miao zuado atas ni ga, atas dolar nama takkan tali me. Tapi luri ga la na tau ne kama, luri ga la re kama, kripto atas sana mati ye no, atas me. ตมาจ้างจากกับเราเลยอัตเตชินโดพยายามที่จะอัตเตนโดพิจารณ์ลูกพี่ตัวเจ้าอัตเตชินจริงกูจะมาดูกูตัวยามาพี่เลยจะว่าดีกันดิเสียริกิสิลาเล่เลยเสียริกิอัตเตชินโดเจ้าจะว่าตัวเนี้ยสกับพี่ลูกยาเล่ตัวอัตเตชินโดเจ้าจะว่าตัวเนี้ยไม่ท้าพี่ลูกยาเล่จะว่าไอ้กูยี่ตัวสมัตตาลูกยาเล่จะว่าบอกตัวอัตเตชินโดเจ้าพี่เลยแต่เมื่อตัวก็บังคับกูลาเล่เสียจอมเองลาเล่ลายเนี่ยมาจะว่าตีนี่วิสุยเองไอ้น้องมันเนี่ยนับเล็บมันเนี่ยไอ
Mambi met Tini Lulu Miao. Don't top Yaga attention as to the key. No, any Ayaga take ye chin. Don't attend or ma crypto attention jingle, Miamia, or Pampo at the Nopia. Crypto attention, Jim Pit Doja, Seriki or Sudan or Yale Chara. No, oh, there. But John is all any confidence got pay attention at the Dojon Pit. The children monotone at Sudan or Shiba. The pay attention are going to the Muros on the Shida, no? Monotone, hala, oh, excited by it, don't be the lamb shoot. The gay no capato net, the beat of pay attention, there's red no capato net, the gay suit down there to the Shida. Pure in a monotone, the women through let the gay powerful. Anyba Kanzaile, Kuro attention of Kanzaile. The number of praise and worship loaded Nico Mon Mario, our patron. Praise and worship loaded Durega, Babetilla. Tenue Chimwanje Lema, Idila Lumure, Chimwanje Lema, Kurodi, J. Wood Tomu, Ida, Salan, the Sunday, and yet Toma Pion. Did it tenue Chimwanje Lema, Kuro Lema, Yau Lion, Kuroya Atheshin, Chin, Kuroya Kaumia Chin, Kuroya Lampia Chin, Crito Shir and Yarem and Namele Canapide. Madame Makuluka, Yohan Pachi, Hola Mola. ကိုယ်တော့ရှိတဲ့နေရာထဲမှာနမိတ်လက္ခဏာဖြစ်တယ်။တော့အတင်းတော်ကနမိတ်လက္ခဏာကိုကြောက်စရာမလိုဘူး။နမိတ်လက္ခဏာလောက်တဲ့ဖရာကလောက်ကိုလောက်မှာဖြစ်တယ်။လိုက်စရာတော့မလိုဘူး။ဒါပေမဲ့လောက်ကိုလောက်တဲ့ဖရာဖြစ်တယ်။
ကျမ်းမာခြင်းကိုပေးတဲ့ဘုရားပြည့်တဲ့လူတွေကိုလွတ်ချင်းပေးတဲ့နေရာဖြစ်တယ်။ဘာကြောင့်လဲသိလား?သူ့ဘုရားကိုအခွင့်ပေးသောကြောင့်။မြောင်များစွာသောဓမ္မမိတ်ဆွေတွေကျွန်တော်အစ်တော်မှာ prison worship လုပ်ရင်းနဲ့ပဲမြေကြပြီးတော့ဘာမှမသိဘူးခံစားရတယ်။prison worship တဲ့ခါမှာသူတို့ခံစားကြတယ်။နောက်တစ်ဖက်ပြန်လာခြင်းကြတယ်။သူတို့တော့နားမလဲဘူး။ဒါမဲ့နှလုံးကိုထိတယ်။ဘာကြောင့်လဲသိလား?ကိုတော်ရှိတာသူတို့ခံစားတယ်။ တော့အသက်ရှင်တဲ့အသင်းတော်ကတိတ်ရေးကြည့်တယ်ကျွန်တော်တို့တွေ့ချင်တာကဒီနေ့ဘုရားရှင်တွေ့ချင်တာအသက်ရှင်တော်အသင်းတော်ဖြစ်တယ်တော့အသင်းတော်အသင်းတော်မှာစိုက်ပါအာမင်အသက်ရှင်တော်အသင်းတော်မှာသင်တို့စတစ်လောက်ရမယ်တခြားမှာသွားမလို့နဲ့လူတော်များများအမျိုးနဲ့လိုက်ပြီးတော့လိုက်သွားကြတဲ့အသင်းတော်တွေငါဦးလေးအောင်မှာသင်တို့လည်းနေရာလေးကောင်းကောင်းရမယ်ကျွန်တော်သွားတာလည်းဖြစ်ကောင်းဖြစ်လိမ့်မယ်လုံးမလို့
ုံပြန်ကျွန်တော်ဖေးအတင်းတော့ပဲသွားတာပဲဒါပေမဲ့ကျွန်တော်သိတယ်ကျွန်တော်ဖေးအတင်းတော့မှာသက်ရှင်နေဖေးရပြီဟာလေလုယာတခါလေးမှာကျွန်တော်ကိုယ်တိုင်ပြက်ပြက်သားသားဆုံးဖြတ်ချက်နဲ့တော့ LAMCC ကိုဖေးရရှင်ကောင်းကြီးပေးပါစေဒုတိယချက်ကိုရောက်လာတဲ့အခါမှာတော့ထိုအတင်းတော်ကတမာတရား၏အမိတကယ်ဖြစ်တယ်ဒုတိယချက်ကသာ၍အရေးကြီးတယ်ဒုတိယချက်ကဒီအသင်းတော်ဒီတမာတရားကိုပဲအမိတကယ်ပြုတယ်ဆိုတာတမာတရားပုံမှာပဲရက်ပြီးတော့သွားတဲ့စကားပြောတယ်စကားပြောရင်တမာတရားပုံမှာပဲရက်တာဖြစ်တယ် constitution မဟုတ်ဘူး by law မဟုတ်ဘူးဘုရားစီရင်စကားတော်ပုံမှာရက်တာဖြစ်တယ်ခရစ်တော်ကဥကောင်းဖြစ်တယ်လို့ဝန်ခံတာဖြစ်တယ်သိုးတိုင်းရှိတယ်ဒါပေမဲ့ခရစ်တော်ဥကောင်းဖြစ်တယ်ခရစ်တော်ဥကောင်းဖြစ်တယ်လို့ပြောလာတဲ့အခါမှာအဲ့ဒီခရစ်တော်ရဲ့လမ်းပြခြင်းကိုကျွန်တော်ခံယူပြီးတော့ကိုတော်ပြောစီခြင်းနဲ့အလုပ်ပုံမှာလုပ်သွားရင်လေအရန်လွယ်တယ်လန်စင်ကိုရောက်တဲ့အခါမှာကားနဲ့လိုက်ပို့ပေးတဲ့ညီကိုလေးကဘာပြောလဲဆိုတော့ဆရာတို့အတင်းတော်မှာတဲ့ activities အရင်များတယ်နော်တဲ့ဘာတွေလဲတင်ပေးပါဦးနဲ့ကျွန်တော်လည်းလှုပ်ချင်တယ်တဲ့သူကလည်းရိုးရိုးသားသားမေးတာပါကျွန်တော်သူ့ကိုဥစားပြောတော့အဲ့ဒါသားလို့ဆရာတို့အတင်းတော်မှာ activities များတယ်ဆိုတာများအောင် create လုပ်လိုက်တာမဟုတ်ဘူးလို့ဖယားရှင်ပြောရင်ပြောရင်ပြောရင်နဲ့ပဲတဖြည်းဖြည်းနဲ့ဖြစ်လာတာဖြစ်တယ်လို့နစနေ6နှစ်အတင်းတော်ဆိုတော့လဲ activities များပြီပေါ့မဟုတ်လားအသက်ကြီးလာလေးလေကျွန်တော်လဲအသက်ကြီးလာတဲ့ခါမှာ activities ပိုများတယ်လေမဟုတ်လားဆိုတော့ Tony Two ဆိုပဲအတင်းတော်လဲကြီးလာတဲ့ခါမှာဖယားတစ်ခင်ခိုင်းလို့လုပ်တဲ့အရာတွေကလဲပို့များလာတာပေါ့အဲ့မှာသူသဘောပေါက်သွားတယ် activity များတာကအရေးမကြီးဘူးဖယားစကားကြားပြီးတော့မှဖယားတစ်ခင်အလိုတော်မှာရက်တာကအရေးကြီးတယ်ဘာချောက်လုပ်တယ်လဲကအရေးကြီးတယ်ဘာလုပ်တယ်လဲအရေးမကြီးဘူးအာမင်ပါကြောင့်ကျွန်တော်တို့ကဘုရားကိုကိုးကွယ်နေတာဒါတော့သင်အိမ်တော်ကိုလာတဲ့ခါမှာကိုယ်ခြေကိုစစ်ပါတဲ့ရစ်ပူဇော်ခြင်းထက်တရားစကားနားထောင်ခြင်းကသာရဲ့အရေးကြီးတယ်ဒေသနာကျမ်းကဒီလိုပဲပြောသွားတယ်ဘုရားစကားကိုကြားခြင်းလို့ပြောလာခြင်းအမှုဟာရစ်မပူဇော်နဲ့လို့ပြောတာမဟုတ်ပါဘူးရစ်ပူဇော်ခြင်းဟာကောင်းပါတယ်ဒါပေမဲ့ရစ်ပူဇော်တဲ့ဟာလည်းအကျင့်ထဲမှာပါလာရင်တော့အလကားပဲလို့ပြောတာတော့တရားစကားကိုကြားတဲ့ခါမှာတရားစကားကျွန်တော်အသက်တာကိုပြင်ဆင်ပေးမှဖြစ်တယ်ကျွန်တော်အသက်တာအထက်မှာရောက်လာတဲ့တမာတရားဖြစ်သောကြောင့်အဲ့ဒီတမာတရားကအောင်ကောင်းချီးပေးလိုက်ကျွန်တော်ရစ်ပူဇော်ခြင်းကိုလည်းဖရာစီလက်ခံမှာပါဒါပေမဲ့ရစ်ပူဇော်ခြင်းကိုကျွန်တော်အချက်နဲ့မှထားလိုက်လို့ရစ်ပူဇော်ခြင်းကတာပြည့်အရေးကြီးတယ်လို့ထင်လိုက်သောကြောင့်ဖရာစကားကိုကြားခြင်းထက်ရစ်ပူဇော်ခြင်းကိုဦးစားပေးမိတယ်ဒီနေ့ဖရာစကားကိုကြားဖို့တာပြည့်အရေးကြီးလို့ပြောတာဖြစ်တယ်တော့တမာတရားတီရလို့ပြောသောကြောင့်တမာတရားလို့ကျွန်တော်နားလည်မယ်ဆိုရင်အဲ့ဒီတီတဲ့အသက်တာအแทမှာဘုရားရှင်ကကျွန်တော်တို့ကြီးထွားစေမှာဖြစ်တယ်။တင်းဥဆရာရှိမလားရှိပါတယ်။တင်းဥဆရာတွေရှိမှာပါ။ Elders ရှိမလားရှိမှာပါ။တို့တော့တမာတရားရဲ့အထက်မှာတော့မရှိအောင်။ Constitution ရှိနိုင်လားရှိနိုင်တယ်။ကျွန်တော် MCFI မှာMCFI တုန်းကလုတ်ခဲ့သော constitution ရှိတယ်။ဆရာ Dominic ရေးပေးတာ။ तू က Baptist ကလာတယ်ဆိုတော့ဒါတွေ तू က level တနည်းပို့ပေါက်တယ်။ရေးပေးကွာ။ဆို तू ရေးပေးတယ်။ဆရာမှတ်မိမယ်။အဲ့ဒါဒီနေ့ ठी အတိုင်းပဲကျွန်တော် computer ထဲမှာရှိတယ်။ MCFI တဲ့မရေးထားတာနော်။အဲ့မှာ constitution မှာကျွန်တော်ဘာဘာညာညာမဟုတ်ဒါပေမဲ့တိတ်လည်းမဖတ်ဖြစ်ပါဘူး။တိတ်မဖတ်ဖြစ်ပါဘူး။ပြန်ပြီးတော့ရံဖြစ်လောက်အောင်ဖတ်ဖတ်ပြီးရံဖြစ်လောက်အောင်လည်းမရှိဘူးကျွန်တော်တို့မှာเนาะဆိုတိတ်ပြီးတော့လည်းဖတ်ဆရာအကြောင်းမရှိပြင်တော့လည်းပြင်လိုက်တယ်အခုတော့ MCA ဖြစ်သွားတော့ MCA ဆိုတဲ့အပိုင်းတွေကျွန်တော်ပြန်ပြင်တယ်နည်းနည်းပါးပါးအရေးကြီးတဲ့အပိုင်းတွေကျွန်တော်တိုးချဲ့တယ်နည်းနည်းပါးပါးလုပ်ပြီးတော့မှ approve လုပ်ထားတယ်ဒါတော့ပဲဒါပေမဲ့
ตะคามาจรเราเปลี่ยนผัดไปมายันผิดตาไม่ใช่บาโลยังไม่ผิดเลยสอจรเราตมาเตยไก่ทาเลยอาเมนนอกกระบาดออกไก่ทาได้อาคามาคอนสติทิวชั่นก็จรเราไกด์ไลน์ผิดနိုင်ပါတယ်จรอเยไม่จิ้มหมูจี้နိုင်ပါတယ်โดดอเอริปอมายัดตาหมูนอกกระบาดตมายัดได้คามาพยาศิงก็จี้มาสออลุลุได้พยาผิดดิหาก็ไม่จรเราตื่นไปดาผิดดิโกยญีโกมอนมะเรโกเนี่ยลุบพอส่งไปได้อยากได้ก็ดาเป็ดตื่นได้คามาตรุเนี่ยยัดติหมูอาลุงก็พยาเนี่ยไปตั้วผู้ผิดละ သူရဲ့အသင်းတော်အတိုင်းမှာဘုရားအသက်ရှင်အောင်ရအောင်သူတို့စူးစမ်းပြီးပြတယ်။သင်ဥစ္စာဆိုတာခရစ်တော်ကိုမြတ်များအချိန်ပေးဖို့ပဲဖြစ်တယ်။ဟာလေလုယာ။သင်ဥစ္စာဆိုတာသူကမနော်ဥစ္စာပဲလေ တမတရားတမတရားကိုအမိတကယ်ဖြစ်တယ်တမတရားတီရလဲဖြစ်တယ်သုံးချက်တစ်ချက်ရောက်လာတဲ့ခါမှာတမတရားတီတယ်ဆိုပါလေသခင်ခရစ်တော်ကအသက်ရှင်၍အလုလုတော်နေရာဘမူရတ်ဟော့စပီတယ်ဆိုရှိပါတယ်ကျွန်တော်စီမှာတိတ်နာမည်ကြီးတယ်ဘမူရတ်ဟော့စပီတယ်ဖြစ်မြန်မာပြည်ကလာတဲ့လူတွေကအရန်စေးကြီးတယ်အဲ့ဆေးရုံကတကယ်တော့လေယုဒိယတွေတောင်မတက်နိုင်ဘူး ယူရီးယားမတက်ဘူးအဲ့ဆေးဝါအရန်ဆေးကြီးလို့ဗမာပြည်လူတွေကလေရာနဲ့ချီပြီးအဲ့မှာရှိတယ်ဗမာပြည်လူလာသမျှအားလုံးကဗမာလူရတ်မှာပဲသွားတာယူရီးယားလည်းအရန်ပျော်တာပေါ့ယူရီးယားတော့မတက်နိုင်တဲ့ဆေးဝါဗမာပြည်သားတန်းစီနေတာထမိန်နေနဲ့တင်မလင်ခွေထိုင်ပြီးချနေကြအဲ့ဒီခါမှာတော့ reception မှာသွားကြည့်လိုက်ဗမာပြည်သားတွေအများကြီးပဲတန်တခါပဲကြားတယ်ပြောလိုက်ရင်တော့သူတို့ခင်ဗျာ โอ้ปะสันไม่ใช่เปาะสันปอกเปิ่มแม่ปะสันยันชื่อจรุ่ชเชิร์ชมาอินเทอร์พรีเตอร์นี่อายุเยอะจ้ะยูเรียสกาตัดตัวละประมาณเนี่ยอังกฤษเนี่ยประมาณเนี่ยไทยเนี่ยอินเทอร์พรีเตอร์นี่อายุเยอะจ้ะတော့ไอ้มาจรุ่เนี่ยอตินตาอายุ 300,000กูเนี่ยลูกอ่ะเซเว่นลากูอ่ะหมดตัวเนเน่บ่าช่อเลยจินตีเลยโหอ่ะไลฟ์เลเจนด์เนี่ยเลเจนด์เออกูอ่ะไลฟ์ปะละไกด์เนี่ยลงไปได้คํามามุ่นโบเล่ปูไปตัวละเนี่ยฮล่ะงาอย่าตะทองเพราะฉะนั้นตัวละไลน์เลยโหอเส้นอย่างอุ่นเนี่ยไก่ลาได้ลูกภูมิดิฮะไม่ไหนอูเนาะบะมาปิดตาดิอุ่นเนี่ยไอ้ลูกไก่นะยังชั้นตาได้กองดิสรุปดีลูกนี่ก็จรุ่เสียหมดจรุ่เสียตินตาเนี่ยบ่าลุเลยสรุปลาบ้าตินตอลาแกสุตองไปเว
show me pay. I love you, Jama. Go on Twitter. Can't say yoga, let people pay up it. Amen. Oh, Kana, I don't go to our local easy way. Toyo down, local or dema. Pianta, woman. Payashing, I love you, don't put a payakin pity. Paya attention and paya pity. Jerome Pure, Pietana lage, Lule lage, and I'm in a Jerome Pure. Athena will lame so if Pietana come la Manil Mopio, lage Pietana. All right, ye shook Critoga, Pietana, Alo, a shape you don't fit. Amen. Any Pietana go, Jerome Pishin, I ma, Lumashin, I net yaw, Payaga, Shindojo. Any Yama Paya, attention up for the water. Dr. Matayati, a little pure, I got Jerome Tatishi will do it. Amen. Tatishi will do it. Pure yame. Pittes or pure date. Attend on illegible pure yere. The Cape Yoyera, Cochala de Camale, Trua, Tamin, Taxica Pere, Hella, a Colon Pere, Piroma Colare, Pian Cordore, the Calimaso, Pushka de la, Truza Nebono. Oh, which ain't a liar, Pitt, which ain't a liar. Dame Cola Pere. A goose in prayer request him. A mere true pure. Pesayuma balau yau ni bai berdua la babi la sutau bi bau. Cerau siapa terus siapa tua biro sumatau nai no hu mialon lo. Terus ye si ma tua tau terus alungwe le pi de. Hu alungwe pi lo tau ni terbawa pi ma suru tua matau. Tapi be tau ngaruh dia ni tau pi men le be te tu be tau na tu be tau lu piau dua le hai le miai be. Di ni piah senga atas sena piah pi de. Pajau le. Eri lo endo gu jono tua do jang pire. Tau ko teta tema ko ga be ego tua la leswa tiya. Amen.
ऐ भैया का टके कौन हाँ अमेरिका में कौन ना मोहू ना बांगों माले यंग कौन ना हमें हमें बांगों माले यंग कौन है भैया पिते डाने बकाऊ म्यांमार पी माले यंग कौन है भैया पिते पेमा कौन है तिला क्रिटो अत्यंशे ना वो म्यांमार टोंपोरे अत्यंतों में मेरा कौन है कोगा बांका पीरो कोई सीज़न पियां लोवें तो कुपिया लो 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 मियां को बाउने मा को ने में कुना को प्यो दो वाला सारा ठोठा में टिने तोने गाचा खोंशे एला थे चो दो लो छे मने ने से तिया पू हो ये सिंगे सिंगे ना रखो म खो ए सो चलो रो बडो म हो रो एलो निया मा सुई भया अलो लो पू म खे बुला खे बा ठो ले को रो का मैथा पियु छिने भया ले दा जों म चरे अत्तता थे मा मान दो को क्वे छे ने ने दो अया ती ची सवा दो अया दो को फिस से रे मान दो को क्वे छे का จี้สวาดออยาดิโกผิดเสียได้อย่าผิดเช็ดสวาดอญีโกมอนมาโรดิกรีพยาศิลป์ตินุโกบาเปียวนี่ล่ะเลยอตินโนลาได้คามาโกฉีโกสิปาลุเปียวดาฮาตินไททันสวาโกกวยอาอองโนเปียวดาผิดเดโกฉีสิปาลุเปียวลาตะมันกาชังกาผิดกระเสมะลาเนโลเปียวดาผิดเดไอ้พยาก็เปลาะจี้เมตะเลสุดาจารย์เรานาเลผู้เปียวดาผิดเด จั่วแม่จนเนเน่จั่วแม่เอ้อล่ะก็อจั่วเว้ยเนาะบ่มาบ่ฮู้บ่เนเน่เสร็จได้สิวิจนเอาดออองซั้นสุจิขอไปสุตองไคเลยดีเซมเบอร์ละ 24 นี่บาเนี่ยปัญญาปัญญาป่อเลยสอตัวก็เลยคริสต์มาสเทมมาจนขอขอไปสุตองไข่เลยสอ2016มาจนตัวสุตองไปเลยแต่ว่าตัวจนอ่ะมาบาเปียวเลยสอชาวกี้เด้เนาะตัวจนชาวกี้ลูกขอล่ะปะเนาะชาวกี้เด้เมนตรีท้าหนอเด้ดอนซ้ําสุจิอะยังโหป้าหนัดตาเด้เบตูก็เว้ขอตั้วขอตั้วเด้เตียฮ้อปี้เด้สุรุษิญตัวเนเน่ก็อ้อวาระเปลี่ยนไปได้เด้ ပြောချင်တာကတော့ဟိုသူက very smart ပေါ့နော်ဆိုတော့ပြောချင်တာကနေတတ်တယ်ပေါ့နော်ဆိုတော့ဟုတ်ကဲ့ပါလို့2014မှာကျွန်တော်သွားတယ်ပြီးတဲ့အခါမှာကျွန်တော်သူ့ကိုနှုတ်ကပတ်တော်ပေးတယ်ဖခင်အသက်ရှင်နေဆိုတဲ့အကြောင်းလေးပဲကျွန်တော်ပြောတယ်အဲ့ဒီဖခင်ကဒီကနေ့မွေးတာမဟုတ်ဘူးရှိပီးသားဖခင်ကလောကကိုဆင်းလာတာဖြစ်တယ်ဆိုတဲ့အကြောင်းပြောပြီးတော့မှသူ့အတွက်ကျွန်တော်ဆုတောင်းပေးတယ်သူ့ပါတီအတွ
လည်းပြီးတော့ကျွန်တော်ခေါ်ပြီးတော့မှယူဒီးယားမှာ migrant workers တွေနဲ့ပတ်သက်ပြီးသူမေးတဲ့အခြေအနေကောင်းလားပါလားညာထိုင်စကားပြောခွင့်ရတဲ့တပ်ပုံတွေရိုက်ကြဒုတိယနေ့အဲ့တော့ပတ်စံကျွန်တော်လေမြန်ကပေးတယ်နော်ကျွန်တော်သွားလို့ရှိရင်လေမြန်ကသူပေးပေးတယ်အဲ့တော့ဒုတိယနေ့2015ကျတော့ election အောင်သွားပြီနိုင်သွားပြီသူတို့ကပထမနေ့ကတော့နိုင်အောင်ကျွန်တော်ဆူတောင်းပေးခဲ့တာဒုတိယနေ့ကျတော့နိုင်သွားပြီနိုင်သွားတဲ့ခါမှာကျွန်တော်ကိုခေါ်တယ်ခေါ်တော့လဲကျွန်တော်သွားရတာပေါ့နော်ဒီတစ်ခါကျတော့ကျွန်တော်သမီးတွေပါအကုန်လိုက်ချပထမနေ့ကတော့သမီး2ယောက်ပဲလိုက်တယ်ဒုတိယနေ့ကတော့3ယောက်စလုံးကိုပါလောက်လိုက်လာတာဒါနဲ့တဲ့ခွင့်ပုံပေါ့သွားတဲ့ခါမှာကျွန်တော်အရန်ပြင်ဆင်ပြီးသွားကြပါတယ်သူ့အိမ်ကိုသွားမယ်လို့ပြောခဲ့တဲ့က3နိုင်လောက်မှာအိမ်ကိုရောက်ရတယ်4နိုင်ခွဲချိန်တာနော်3နိုင်မှာအိမ်ရောက်ရတယ်အဝတ်စားဘာညာအကုန်လို့ကားနဲ့တန်းစီပြီးသွားရတယ်မဝင်ခင်မှာလို့ကသူ့အိမ်ကိုကျွန်တော်သွားဖို့အတွက်ကကျွန်တော်အများကြီးပြင်ဆင်ရတယ်ဘာကြောင့်ဆိုတော့ तू ကနိုင်ငံရဲ့ခေါင်းဆောင်ဖြစ်တော့ကြောင့်ဖြစ်တယ်ဒါပေမဲ့ကျွန်တော်ပြင်ဆင်ခြင်းကိုကျွန်တော်ပြောတဲ့အခါမှာကျွန်တော်ရဲ့ပြင်ဆင်ခြင်းကရိုးရိုးပြင်ဆင်ခြင်းမဟုတ်တော့ဘူးဘာကြောင့်လဲဆိုတော့ तू ဒီနိုင်ငံခေါင်းဆောင်ဖြစ်တော့ကြောင့်ကျွန်တော်ရဲ့ပုံစံတွေပါပြောင်းသွားတယ်ဟာလားဝတ်တာစားတာပါကျွန်တော်ပြောင်းသွားတယ်ဘာလို့ပြောင်းသွားလဲဆိုတော့ကျွန်တော်လေးစားတော့အမျိုးသမီးကြီးစီသွားတာဖြစ်တယ်သူကကျွန်တော်ဖိတ်တာမှန်ပေမဲ့ကျွန်တော်ကသူ့လေးစားတယ်ဒုတိယနှစ်သွားတယ်သူနဲ့ထပ်ပြီးတော့ထိုင်စကားပြောခွင့်ရတယ်ဒီတစ်ခါတော့နည်းနည်းပူရင်းနေသွားတယ်သူ့ကိုဆူတောင်းပေးတယ်အဲသူကနိုင်ပြီဒီတစ်ခါကတော့နိုင်တဲ့အခါမှာဆိုတော့မနစ်ကမနိုင်ခင်မှာဆူတောင်းပေးခဲ့တယ်ဒီနေ့မှာနိုင်သွားပြီကောင်းချီးပေးရတယ်သူ့ရဲ့ပါတီဆက်ပြီးကောင်းချီးခံစားဖို့ကျွန်တော်ဆူတောင်းပေးတယ်ရိုးရိုးလေးပါဒါပေမဲ့သူ့အိမ်ကိုကျွန်တော်သွားဖို့ရတဲ့ကြီးမားစွာပြင်ဆင်နေဆိုတော့ပြောချင်တယ်ဒါကြောင့်မလို့တင်တီလေဖရာသခင်အိမ်တော်ဒီနေ့ဒေါအောင်ဆန်းစုကြည်မဟုတ်ဘူး Nobel Prize မဟုတ်ဘူးထာဝရဖရာဖြစ်တယ်အာမင်အသက်ရှင်တဲ့နန္ဒတကုရှင်ဖရာကတာ၍ကြီးသောတင့်အတွက်ကောင်းမြတ်ခြင်းကိုပြင်ဆင်သောတင့်ဘဝတစ်ခုလုံးကိုပြင်ဆင်တဲ့ဖရာရိုးရိုးလေးပါပဲထာဝရအသက်ရတယ်ဆိုတာနည်းတဲ့ကောင်းကြီးမှမဟုတ်ပဲ
ောင်းချီးမရရင်တောင်မှထာဝရအသက်ရတာနဲ့ပဲတန်တယ်နော်လူပေါင်းမြောက်များစွာအပြစ်တရားအောက်မှာရောက်ပြီးမှစိုးရိမ်နေတဲ့ကန္တာကနေစိုးရိမ်စရာမရှိတော့ဘဲနဲ့ဖခင်မဆာချင်းကျွန်တော်ခံရတာအဲ့ဒီဖခင်ရှိကိုလာမယ်ဆိုရတဲ့ကိုချေကိုစစ်ဆေးပါကိုချေကိုစစ်ဆေးပါဆိုတာကိုအသက်တာတဲမှာငါမနစ်ကဘာလုပ်ခဲ့လဲတပတ်တော့ဘာလုပ်ခဲ့လဲဆိုတော့စစ်ဆေးတာလဲတရောင်းပါဆိုငါရှေ့ဆက်ပြီးတော့လဲကိုတို့အတွက်ရက်တီဖို့သွားမယ်လို့ဝန်ခံကတော့ပြောတာဖြစ်တယ်အဲ့ဒီဖခင်ရဲ့ကောင်းမြတ်ခြင်းကိုမသိကျွန်တော်ဗယံပတာလို့ပဲသွားလာမှာဖြစ်တယ်ကျွန်တော်ဖခင်အကြောင်းကိုဖခင်သခင်ကိုတာ၍ချစ်လာတဲ့အခါမှာဖခင်သခင်နဲ့သွားလာခြင်းပုံမှာတာ၍နားလည်လာတဲ့အခါမှာကျွန်တော်ရဲ့ပုံစံပြောင်းသွားတယ်ပုံစံပြောင်းတယ်တခါလေမှမပြောင်းတဲ့သူတွေအများကြီးရှိပါတယ်လောကမှာကျွန်တော်လည်းသိပါတယ်မပြောင်းတဲ့လူတွေပုံစံမပြောင်းခရစ်တော်ရသွားတယ်ပုံစံမပြောင်းဒီတိုင်းပဲကျွန်တော်လည်းစောင့်ကြည့်တယ်ကြာတဲ့ခါမှာပေါ်တယ်နော်သူရောသောပေါ်သောခဏတစ်ဖြုတ်တော့ရတယ်တောင်ကြာကြာတော့မရဘူးပြန်ပြီးတော့လဲတာပဲကပောင်းချန်ခိုင်းချောက်မှာဒါတော့ကျွန်တော်တူတူလေးပဲတူတူလေးပဲပြောတော့မယ်အရှိမပြောတော့ဘူးအဲ့ဒီဟာတော့နောအေးကဂျိုးတကောင်နဲ့အဲ့ဒီကြီးအားလေးကိုလှုပ်လိုက်တယ်ဆိုတဲ့အကြောင်းရှစ်မှာဘောက်ချန်ခန်းရှစ်မှာလေအငယ်6အရက်40ကြာလေနောအေးသည်တင်မောတဲ့ကလှုပ်တော့ဗနဲ့ပေါက်ကိုဖွင့်၍ကြီးအားတကောင်ကိုလှုပ်လေ၏ထိုကြီးအားသည်မြေကြီးပေါ်မှာရေမခန်း6မီတိုင်အောင်တွာလာလဲနဲ့တဖန်မြေကြီးရေကုန်နေပကုန်နေတိရဂျိုးတကောင်ကိုလွတ်တယ်တဲ့မြေတပြေလုံးနဲ့ရေရှိသောကြောင့်ဂျိုးသည်ခြေဖြစ်နင်း၍အမောဖြေစရာမတွေ့သဖြင့် noise ရှိရာသူတင်းမောသူပြန်လာတယ်ဆိုတဲ့အကြောင်းလေးပေါ့နော်ဖတ်သွားလိုက်ပေါ့နောက်ပြီးမှကျွန်တော်မဖတ်တော့ noise ကပထမဆုံးကြီးအားကိုလွတ်လိုက်တယ်နော်သူတို့ noise တင်းမောတွေမှာသူတို့နေခဲ့ရတယ် noise တင်းမောတွေမှာနေတဲ့ခါမှာပုံစံခွက်ပေါ့ပုံစံခွက်တွေမှာသူတို့နေခဲ့ရတယ်အဲ့ရသူလှုပ်ပေးလိုက်တယ်အရေးကြီးဆုံးကသူ့ကိုရည်ဝဲချက်ကဘာလဲဆိုရင်ရေချမချတိဖို့လှုပ်လိုက်တာဖြစ်တယ်ဒါပေမဲ့ဒီကြီးအားကပြန်မလာတဲ့ခါမှာတော့ဂျိုးတကောင်ထပ်လှုပ်လိုက်ဂျိုးကလည်းတွားတာပေါ့တွားရင်တွားရင်တွားရင်နဲ့ तू ကနားစရာရှာတော့မတွေ့ဘူးတဲ့နားစရာရှာတော့မတွေ့တာကိုပြောတာမလှုပ်ဖင်းနဲ့ तू ကခြေချစရာမတွေ့သဖြင့်စေစကလုံးတုံးနေအရန်ကောင်းတာပဲကျိုးအတွက်ခြေချเสียမှရှိအဲ့တော့ तू ကဘယ်ပြန်လာလဲဆိုတော့ no ac ပြန်လာတယ်တင်းမောကိုပြန်လာတယ်ဒါဆိုလို့ရှိရင်ကြီးအားကဘယ်မှာသွားခြေချလဲဟုတ်တယ်ရေကြီးတယ်ဆိုအပုတ်ကောင်တွေအများကြီးရှိတယ်အဲ့ဒီအပုတ်ကောင်တွေထဲမှာကြီးအားပျော်နေတာဖြစ်တယ်ကြီးအားဆိုတာအပုတ်စားတဲ့ကောင်ပုံစံကွက်ထဲမှာထားတော့နေတယ်ဒါပေမဲ့အပုတ်စားတဲ့ကောင်မှတ်ထားနော်ပုံစံကွက်ထဲမှာထားတော့နေတယ်အပုတ်ကောင်အပုတ်စားတဲ့ကောင်ပုံစံကွက်ထဲမှာထားနေတယ်ဂျိုးကအပုတ်မစားဘူးဂျိုးကအပုတ်မစားဘူးပုံစံကွက်ထဲမှာထားတော့နေတယ်တဲ့နှစ်ကောင်သလုံးကိုအခွင့်ရတော့လွတ်ပေးလိုက်တယ်လွတ်ပေးလိုက်တဲ့အခါမှာဘယ်သူကပြန်လာလဲဆိုတော့ခြေချစရာမရှိတော့ကိုယ့်ခြေတော့ကိုယ်စစ်ဆေးတော့ကိုယ့်အသက်တော့ကိုယ်စစ်ဆေးတော့အကောင်ကပြန်လာတယ်ဒါမဆစ်ဆဲတဲ့အကောင်ကဂျိုးမဟုတ်ဘူးအဲ့ဒါကြီးအားဖြစ်လို့ပြန်မလာတာဒီနေ့ဘုရားကျောင်းကိုကျွန်တော်လာတဲ့သူတွေအယောက်တန်းသိအောင်အာမင်ဘုရားကျောင်းလာတဲ့သူတွေသိအောင်ငါအိမ်တော်ကိုလာတဲ့အခါမှာကိုယ့်ချေကိုစစ်ပါလို့ပြောလာခြင်းအမှုကပြေးပြေးပြေးခြေချတဲ့အကောင်တွေကိုပြောတာမဟုတ်ဘူးမတော်တဆထိသွားရင်တောင်မှတုတ်ပြီးတော့တေချာတန်ရှင်းလုပ်ပြီးပြန်လာတဲ့လူကိုပြောတာဖြစ်တယ်ဘာကြောင့်သင်တို့ကဂျိုးဖြစ်တယ်လို့ပြောတာဖြစ်တယ်ဒီနေ့ကျွန်တော်တို့ကအရောက်တိုင်းဟာကြီးအမဟုတ်ဘူးဂျိုး raven လို့ခေါ်တယ်အင်္ဂလိပ်စကားအကြီးအောင် raven မဟုတ်ဘူးကျွန်တော်က dove ဒုတိယချိန်ခုနှစ်ရက်နေတော့တဲ့အဲ့ဂျိုးလေးကိုထပ်လွှတ်လိုက်တဲ့အခါမှာတဲ့သူကပြန်သွားပြီးတော့ပြန်လာတယ်ဘာယူလာသေးလားတန်လွင်ခက်ကလေးကိုယူလာတယ်တန်လွင်ခက်ဆိုတာကဘိတ်သိက်ခံတော့တက်တော့ပြောတာဖြစ်တယ်ဘယ်ကိုပြန်လာလဲ no ac ပြန်လာဆိုတော့တက်တာထဲမှာအပြင်ကိုသွားခွင့်ရပေမဲ့လေသူနားတဲ့နေရာကတန်လွင်ပင်မှာနားတာဖြစ်တယ်အာမင်တန်လွင်ဆိုတာပါလေဘိတ်သိက်စီကိုပြောတာဖြစ်တယ်သူတက်တာထဲမှာလွတ်လပ်စွာသွားခွင့်ရတယ်ဘယ်သူမှသူ့ကိုမကြည့်ဘူး
တမဲဂျိုးဖြစ်နေတော့ကြောင့်သူဟာတန်လွင်ပင်ကိုရှာပြီးတော့နားတယ်တန်လွင်ပင်ကအရွက်ကိုရအောင်ယူလာတယ်ပြန်လာတယ်တတိယကြိမ်တပတ်လောက်နေတော့ထပ်လွတ်လိုက်တဲ့အခါမှာပြန်မလာတော့ဘူးတဲ့ဘိသိက်ခံတော့သူဟာလေးစိတ်ချလို့ရတယ်လွတ်လိုက်ဘာမှပြဿနာမရှိဘူးအာမင်သူပြန်မလာခြင်းကဆုံးရှုံးသွားတာမဟုတ်ဘူးအဲ့ဒါတိုးပွားသွားတာဖြစ်တယ်တိတိကျွန်တော်တို့သာသမီတွေကျွန်တော်တို့ကိုဘုရားရှင်အပ်
ဒီ ထဲ မှာ နေ တုံး က တော့ ပုံစံ ကွက် ထဲ မှာ အဆင် ပြေ တယ် အလာစကာ ကို 4 ရောက် ရသွား တော့ ဘုရား ရှင် ကို တယ် ဟာလေလုယာ ဘုရား ရှင် နာမ ဘုန်း ကြီး ပါတယ် ကျွန်တော် အရန် ကုန် ယူ တယ် ကျွန်တော် ဆရာ ချင်း ကို ပြော တယ် နော် အဲ့ဒါ က ဒီလို ညီ ကို မောင်း နွဲ့ ဘုရား နဲ့ ရက် တည် ထား လို့ ဖြစ် တယ် လို့ ဖြစ် ချင် တာ ဖြစ် လို့ ရ တယ် လေ 4 ရောက် ပဲ ရှိ တာ 4 ဦး ပဲ ရှိ တာ ဒါပေမဲ့ ဒီ ကနေ့ MCF ဖက်လာ MCF ပေါ့ နော် ထား တော့ MCF fellowship လေး ဖြစ် လာ တယ် ဘုရား ရှင် ကို တဲ့ နေရာ လေး ဖြစ် လာ တယ် ဘာ ကြောင့် လဲ အဲ့ဒါ ဂျိုး လေ အာမင် ချေချစရာနေရာမရှိဘူးဆိုတာတဘာဝကြောင့်ဖြစ်တယ်ဟုတ်ကောင်းဘယ်မှာသွားနေလဲရေလေးလေးပျော်နေမှာလွတ်လိုက်တဲ့အခါမှာအခွင့်အရေးလဲရောက်ဒိုင်ဗင်ထိုးသွားတယ်ဆိုရင်တော့သတိဒါထားပြီးတော့တဘာဝကွာမှားနေတာပဲတော့ကိုယ့်ခြေကိုစစ်ပါလို့ပြောလာခြင်းကဘုရားရှင်အိမ်တော်ကဘယ်လောက်တန့်ရှင်းရမလဲဆိုတာသိစေခြင်းလို့ဖြစ်တယ်တင်တန့်ရှင်းသောအိမ်ကိုပုံမှန်လာကြည့်ပါတဲ့အတွက်ဘုရားရှင်ကလေဘိတ်
shin chin ha tit ko phaya thake chi ma soa swet tin ma ji be ma la tin pyo de saka ko phaya ati pyu pe me soa mhan ne jesus ro ne pyu pe lai da shi de da mae tin ga tat shin chin ma yat daw chaung phaya ati ma pyu pe ma nei dai a mya da ti pyu pe da pyo tin ko phaya ga chi de ka tu mya ga chi de ka ma a mya da a ko chin sai pao la ya chin ha ta kha de le mho bu a mya da phit la ya ma ga tin ye tat shin chin chaung phit de เตซ่องแท้หลุผิดเด้ไอ้ดิซ่องแท้ชิ้นอ่อมาโกก็ตีลาเด้ลุลุลิบาเว้เนาะจรเราทมิ้นซ่าได้หลูเนี่ยทมิ้นเสร็จซ่าล่ะบ่ไม่เป็นบ้างโหล่ะมะนี่ได้ทมิ้นซ่าได้หลูเนี่ยทมิ้นซ่าไม่เป็นบ้างเลยแล้วโบเตี่ยวก็ทมิ้นไม่ซ่าได้คําทมิ้นเปลี่ยนซ่าได้คําปิ่นบ้านเนี่ยตรุอ่ะจรโบซาจ้วยจิมาล่ะอัปปะปะมะเนี่ยซ่าซ่าล่ะญาติดีมาเต็นนี่ล่ะ คอนเฟอเรนซ์ไปตั้วตั้วเลยโบซาปาหมုတ်တွေနဲ့ကျွန်တော်ဟမ်နေပါလေညာကျွန်တော်တို့လည်းခတ်ဟိုဟမ်နေပါတွေ့တယ်ခတ်ပေါ်ပေးပေးစားတယ်ကောင်တွေမဟုတ်လေခတ်တွေ့လိုက်တာဟမ်ပြီးတော့နေခင်းတစ်ခါထပ်ကျွေးပြန်အောင်ကျွန်တော်တို့ဟာလာကျွန်တော်ဆိုဟော်လန်မှာခဏခဏသွားတက်တယ်သူတို့ကထမင်းမကျွေးဘူးမနေ့ကျတော့ဘရိတ်ခွတ်အဲ့ဒါလည်းပာမုတ်တို့ဆီရီယယ်တို့ဘာလို့ညာတို့ကျွေးတယ်လေနေခင်း
ကျွန်တော်တို့ကအသားနဲ့ပါမို့အဲ့လိုအဲ့ဒီဟော်လန်တို့ဘော်တော့မှာအဲ့လိုပဲကြွေးတာပထမနေ့တော့ပျော်စရာကြီးပေါ့ခုနှစ်ရက်လောက်ကွန်ဖရင့်လုပ်တဲ့ခါမှာ၃ရက်လောက်ပြီးသွားရင်ဇလန့်ပြတ်ကျွန်တော်စားတဲ့အစားကပုံမှန်စားတိုက်ရင်လေဆက်စားတော့လာပြဿနာမရှိဘူးဒါပေမဲ့ပြောင်းသွားရင်ခက်တယ်ဒီတဲ့တက်တာတဲမှာဘုရားသခင်အိမ်တော်ကိုလာတိုင်းလာတိုင်းမှာစစ်စစ်တက်တယ်ဆိုရင်လေ တယ်လွင်ခဲ့ခဲ့တဲ့တဲ့ကိုဘုရားရှင်ကဆွတ်တင်တော်မှာဖြစ်တယ်။တင်းနင်းတဲ့အရာတွေကပြပမှာရက်ွက်မှာကိုနေတဲ့အလုပ်မှာခုနသွားဒါချလိုက်အဲ့ဒါမဟုတ်ဘူး။ဟမ်ကျုံတဲ့ခါမှာတငယ်ချင်းနဲ့ပေါင်းပြီးဆွဲလိုက်အဲ့ဒါပြောတော့မဟုတ်ဘူး။တငယ်ချင်းတွေကြားထဲမှာလဲ sorry ပဲမောင်ရင်မလုပ်ပါဘူးငါတို့ဟုတ်လား။ဘာကြောင့်လဲသိလား။တင်ဟာဂျိုးဖြစ်တော့ကြောင့် Amen. Those who are single, unmarried people, please stand up. Amen. The Kali Matino Tetatema, Twisa Musa Shitate, Lungeri, Twisa Musa Shitate, Temptation Korabo. The eight temptation at the despair, then to a despair. Amen. Bajonetella, Piashinga, Tinu, Gong Eugene Piapide. Tinu, look be like my way, take a do to Ame, Viva Oka Lutuame, Piajama Mishido. Damet Tinu, Bruchini Metilla.
ဖယောင်းကဘယ်လိုကြည့်မသိလားစာတော်ကုတ်ကုတ်ပြီးကြည့်ပါဟဲ့ဟောအဲ့ဒါငါသားกว่าစာတော်လည်းပြောကိုတော့ကျွန်တော်ချလိုက်အောင်လားခလေးမလေးတိုင်ပတ်ကိုထည့်လိုက်တာပါသွားရောကိုတော့မျက်နှာပြက်သွားရောလာလေးချက်တော့လားမကောင်းတဲ့မိမပဲလာလားအရက်ပဲလာလားဆက်လက်ပဲလာလားဘာလာလား sorry ပဲကျွန်တော်ခြေချစရာနေရာမရှိဘူးအာမင်ပေးပြန်လာလဲဒီလား noisy ပြန်လာ noisy ပြန်လာခြင်းဟာတင့်ရဲ့တက်တည်ဖြစ်ရမှာပြောချင်တာတင့်ရဲ့အိမ်တော်မှာဘုရားသခင်မျက်မှောက်တော်မှာတင့်ပြန်ဝင်တဲ့အခါမှာတင့်အသက်တာကိုဘုရားရှင်ကဘယ်လိုမြင်လဲဒီလားအဲ့ဒါဂျိုးအစ်စ်ဂျိုးဆိုရအလိုပဲနေတယ်လို့ပြောရင်လေပြီးသွားပြီတင့်ပုံမှန်လမ်းလျှောက်သွားကြည့်စမ်းပါတင့်ကိုဘုရားသခင်ကလေတင့်ပြောတဲ့စကားကိုအတည်ပြုပေးမယ်ဘုရားဖြစ်တယ်ကိုရောသူ့ကိုကောင်းချီးပေးပါလို့ပြောရင်သူ့ကိုကောင်းချီးပေးမှာကိုရောကျွန်တော်ပြဿနာလေးဒီလိုရှိတယ်ကိုရောမဆပါလို့ပြောရင်ကိုရောချက်ချင်းမဆချင်တဲ့ဖရားဖြစ်တယ်။ဘာလို့လဲဆိုတော့တင်ဟာခွတ်တော်အတွက်ရက်တည်သောကြောင့်ဖြစ်တယ်။ဆရီကီလာပါလား။ဒီလူငယ်တွေအတွက်ဒီလူငယ်တော့မဟုတ်ပါတော့။အိမ်တော်မချသေးတော့သူများအတွက်ကျွန်တော်ဆုတောင်းပေးရအောင်။ဆက်ပြီးတော့မှတန်ရှင်းခြင်းနဲ့လမ်းလျှောက်ဖို့ကျွန်တော်အားပေးခြင်းနဲ့ဖရားရှင်ကတင်တို့ကိုအရန်ချစ်တယ်ဖရားဖြစ်တယ်။ဂုံယူခြင်းနဲ့ဖရားဖြစ်တယ်။ကျွန်တော်တက်တာထဲမှာမှားထားခဲ့တော့မတော်ဆဆရာမပြောခဲ့တဲ့မှားထားခဲ့ဘူးရင်တောင်းပါလိုက်ဖရားကို။ကိုယ်တော်ကျွန်တော်မှားသွားဘူးပါတယ်အာမင်တိုးတိုးလေးပေါ့ဘုရားပြောစရာမလိုပါဘူးဘုသူ့ကောင်မှမပြောခိုင်းဘူးကိုတော်ကျွန်တော်မှားသွားဘူးပါတယ်ခွင့်လွတ်တော်ပါဆိုခွင့်လွတ်မလားခွင့်မလားအေးဒီကိရိယာစပြီးတော့တန်ရှင်းစွာကျွန်တော်လမ်းလျှောက်တော်မှာဖြစ်တယ်ကျွန်မလမ်းလျှောက်တော်မှာဖြစ်တယ်ရေးစားရှိတဲ့လူတွေတခါလေးမှဟိုကိုင်းဒီကိုင်းလာလို့တဲ့ဟာရှိတယ်ရှိလားမရှိဘူးလားရှိပါတယ်ပြောလိုက် don't touch လို့အာမင်Amen. Yeah. I'm anointed to be your young. Come on now. Don't touch. Ain down pyu pi de. Da tamee sa mho do. Ain down pyu pi pi. Ya de. Da ga taya wi phit de. Amen. Ain down ma pyu wa de u. Tan shin chin ga bya thi ayan lu chin de ya phit de. Da te belo pyaw mle. Don't touch. Belo pyaw mle. Don't touch pyaw ye am me. Pyaw ye la. Pyaw ye la tamee. Can you say that? Amen. ပြောရရမယ်ဘာလို့ဒီလားဖယားသခင်အဲ့လိုလူမျိုးရှာနေတာဖြစ်တယ်။တော့တစ်ချေကိုစစ်တယ်ဆိုတာအဲ့ဒါပဲကြုံလို့ဝင်မနေခဲ့နဲ့မတော်တဆမတတ်တာလုံးလို့ထိမိရင်တောင်မှဝန်ချတောင်းပါပြီပြန်သွားလိုက်အာမင်မတော်ရှိနိုင်ဘူးလားဆရာပြပြမယ်ကဲကြီးအားကဆင်နေကြတယ်မှာဆင်သေးနေကြတယ်မှာပျော်နေတဲ့အချိန်မှာတငယ်ချင်းအောင်မှာပြန်တယ်ဟဲ့ကောနားကြပါဟဲ့ကောလာခဲ့လာခဲ့ဂျူးကဝီးလို့ဆင်းလာတယ်အလားရောက်တော့မှ break out တာမမှီဘူးချက်တော့ဆူသွားတယ်ဆိုရင်မဖြစ်နိုင်ဘူးလားဖြစ်နိုင်တယ်ဒါပေမဲ့ तू ကြာကြာခံလာမခံဘူး तू ချက်ချင်းပြန်တော့မှာဖြစ်တယ်အဲ့ဒါကိုပြောတာဖြစ်တယ်ပျော်နေရင်တော့ပြဿနာရှိတယ်ဒီနေ့တင်တို့ရဲ့ telephone တွေထဲမှာမကောင်းတဲ့ဓာတ်ပုံတွေထည့်ထားတတ်တယ် telephone တွေလူအိုတွေလည်းအကုန်ထုတ်မယ် telephone တွေအိမ်တော်ချပြီးတဲ့လူတွေလည်းရှိနိုင်တယ်ဒီ telephone ကတင်တို့ကိုဒါဝိမင်းကြီးကလေမြင်တဲ့အခါမှာဘာသာရှေပြောက်မြင်လို့ပြဿနာဖြစ်သွားတာဟုတ်လားမဟုတ်လားဘယ်ကစလဲမျက်စိကစတာဘာသာရှေပြောက်မြင်လို့ပါးစပ်နဲ့ခေါ်လိုက်တယ်ပါးစပ်ကစတာမဟုတ်ဘူးမျက်စိကစတာတော့စာတာအရန်လဲတယ်ဒီကနေ့ကျွန်တော်တို့ရဲ့အရောက်တိုင်းကိုဒီစမတ်ဖုန်းတွေရောက်လာခြင်းဟာစာတာရဲ့နီးနဲ့ယုံကြည်သူတွေကောသေးအုပ်တွေကောလူတိုင်းလူတိုင်းကိုအဲ့ဒီကိစ္စနဲ့ဆွဲချလို့ရတယ်အမျိုးသမီးတွေလည်းမကြည့်ဘူးမထင်နဲ့အမလီကြည့်တတ်တယ်သူတို့လည်းဒီနေ့ဘုရားရှင်ကအဲ့ဒါတွေကိုကျွန်တော်ပိတ်တတ်ဖို့အရေးကြီးလားကာတတ်မယ်ကိုကဘာဖြစ်လို့လဲဂျိုးဖြစ်တယ်ဆရာဆုတောင်းပေးပါမပြီးသေးဘူးနော်တရားဟောတာခဏဆုတောင်းကြအောင်Hallelujah. Lama kahata ta sharaba. Mugru hata ta shigba ta ta sharaba. Bro, Christian Pam Sapia. Krogataru go kotara. Ni nyubolu mohobu. Tan shimolu Christian Piobai. Gro, Christian Bataru go atipibin jinga. Kauno atetanai jin lebulu Christian Piobai. Lumidiga kritonai shilin. Atipibin notarwa piti.
हाउन दो यारों दी प्याने ये खाते ही दो या का अतिपिते लो प्योदी इताई ये ने क्रिश्चियन पा तारों को क्रिश्चियन पंजीन करेगा क्रिश्चियन मा क्रिश्चियन द डने नहीं पंजीन जाऊंगा अम्यादरी आशीरों बा क्रिश्चियन मा क्रिश्चियन दी तारों ने अटू अम्येशी नहीं जाऊंगा दरी आशीरों बा ग्रो क्रिश्चियन मा य सिंजा जी, ट्वेको जी, सादाव जी, वसी जी, आलोंगो, कृष्ण पाम से ब्याह कृष्ण तड़ी बेरों मत, तन सिंजे बा, हालेलुया, गुरो कृष्ण मातारो को मम्मा ठेगा ने कृष्ण कोठारा, अली गों जीसू को पप्पा बोलो, आमें, फिर लो ब्याह बाई, मिमी को मिमी बाई मु, दिनो दी अपोने ये वजीखाना तो पिताज लुंगेम्यागो यीशु नमः ने काऊं जी पीबा हालेलुया तुरो एट्वेली वो कुआं ने कहेंगा मिम्यां जी क्रिश्चियन पीबा क्रोम ये डा अलियाना ने गो पाइंच आबी रो नाले आतो क्वीन क्रिश्चियन पी इतना रूम्बा काऊं तो अत्तर डाने चिनले बो काऊं तो अच्छी ने चिनले बो क्रिश्चियन बाम सभ्या क्रिश्चियन बा करो अलोगो कौनसी नाले बी रो क्रिश्चियन बा दमान्या पिन्या अम्यम्यों ने पीसो मी अलोरो ने अन्य तमारिया बो यट्टी नाई ने लुंगे रिपीट सेरो रूम्बा डाइनला रो योदा के तो कृष्ण भाव में सभी आ कृष्ण अलिंग और लीने तुरी अं ओला ओं कृष्ण भाव में सभी आ कौन जी कंजारे तुरी पिसे रोंबा अम्मे यीशु भी तुरो को मिने का दाएं कृष्ण पा लुमिया अं ओ से रोंबा जीसू जी ने ग्रो इलुंगे मिया कृष्ण लगवा तो अपारे कृष्ण भाव में सभी लामे अत्तर दामा साये टू चार्जिंग प लोगा ने मैं धाप है तो तू दी करो ये जंदुलो कृष्ण पियो भाई तू ने चाऊ कृष्ण मार लोगा ने मैं साइमुस रा नाले आता कोई कृष्ण पी बा जेसु जी ने तारों में यीशु में तो नामा को पियो स्टांस का नामा ही अम्मे क्यों जी ने ठाया ऐ लुंगे री यात्राएं साली री जी बाल नो सवेरे मार जी पीरो सियारिकी ทีนี้ก็สายอยู่เนาะตันชินสว่าเพิ่นนี่ตั๋วบ่แม่เนาะหอบล่ะตันชินสว่าเนี่ยนี่ตั๋วบ่แม่ไซลิโทนัมเมลิยิเซริกิโอเปเสียทีบิปอเปบาลูยีคายแล้วสว่าเต็งอ่ะพญาเนี่ยเต็งเนี่ยปริญญ์ปิゅดาဖြစ်တယ်อาเมนปิゅบ่อาบิปิ่อ until I get married หอบล่ะอาบิปิ่อเยจิล่ะจิเลยบาจ้องสว่า तीन टिकट जी माँ म्याँ म्याँ तो लुंगेरी पेशी चेंग को याँ में चाले अरे पेशी चें ये ऑपरेशन का तांशें जी ने आउमी चें फिरे कोरोगा ऐलु लुमियो शारा पे तो ना वो तीन लोगों विन्यं चें थापी दे रे हालेलुया तांशें तो विन्यो पे याँ चें थापी लो मत तीन लोग अदर्शन जी ने पया पे छोजाऊं क्रिटो दी इलो का दो चौला दो अखा ओपे याद के कोरो दी जिन्नी पूजो को अलोरो मशीदी ने जिन्नी पूजो तक का को अलोरो मशीदी पिवे अचनो पो को खाना को पिसे मुई मिशो या जिन्ने अप्ये पिये या जिम्या को आया नित्ते तो बमुदो अखा चंजा लेने अचनो को अम्मा पिवे ये था दी ने ये अचनो दी कोरो अलो को साउं अं दो अखा तो आबा मिहु अचनो वों खां बाई पया शेंगा जिन्ने पूजो मचाई हुला चाय के बारे जिन्हें पूजा को प्यार के चाय के पी बाबी तेरा तो शेरों में को लामे सो ये पूजा भी मार वहीं में ये पूजा जिन लोगों लोग आम पी बारे तो ठोंडा से लाने वहीं लारे काम प्यार में चाय बुलो प्यार फिर कुरोचनों मार दो अरे सॉरी बे प्यार लारे ना खो प्यार मारे कुरोचनों मार दो अरे सॉरी बे ऐना को प्यार हम हो तो कैसे मंदो नलों दाने ते प्यार लारा को प्यार लेखने तेरे नलों दाने पे याँ सेकड़ आप याँ लिखाने दो दो लेठा रे माँ याँ लारे अकामा अरे लेठा को पिया दे जंबो ने लो प्योरा पिये पिया शिकोजे पोज़ाऊं चनो प्योरी नाम हो बू तो माँ चनो टेकिंग फॉर ग्रांटेड लो कॉले नो पिया का ना खुलो डाबे ना खुलो ले जिम्ची खुलो ले डॉटो बाबी ले ना पिया दावे मेंगा बादा शिवा ने मातवारे खामा तू प्यार के शिमा टाऊं बाला
टाउ माने फिर ये तू खुल लो ला लो डे नर का बाबा शिवा ने तू मार दे ला नाउटियाओ ने मार ला सिंह ने ठट्टे भी मैं ची दे ला मशीन अमें तो तू ये नाउंडाओ लेखा ने सुरा तू ये सोम्पिया चेका गा बेरों का मलाउ डाउलू पादो जाऊं पिरे तेरे जिने पूजा वो मचाई डाबो प्याद के यहाँ चाई डे प्यावा दो दो थोंसा डे मा ठापी रो थोंसा लोग कुएं युला बो नो कुएं ने युला रे खा मा मोशे का पाबियोले सुरा हला मैं मागो मलोचिनोशी ने नो प्यासा गो पेयुए लो लाई पा रे तो सो मैं मागा लो द्वारे मेरे नाम मैं मा मालकी नागरी जमासो प्याज के प्यांगो ये युवा रे ये युवा से मालेटा डे दुगो कुआरे दुगो आजमाऊं ने बस ये युवा रे प्याज के आ पापुलर तेरा इरा इधर लोग मिले कोई युवा स्कॉलर्स या प्योर है चना जाऊंगी मास यारों ती मामो ती चाली लारे दुरी चनो प्यो प्यापुरे बल्लाउ टाउ मारो मात्रो ओ पलो प्योम ने तुरो अखुए ये बो छसा ये भी कुआलो यारे सुरो कुआपी ना बो तो प्यासे गा दिने यीशु को डबा बियां प्योले असा उन्हें प्यास केंदी लू याऊचा लू मई मागो पांचे वे तुरो न उगो तदार उरे प्यासे ले बियां प्योला म प्योला मागु तसे मा लू याऊचा लू मई मालो प्योरो याऊचा तू लेटर चेने मा प्यार के सीजन में मा पाव रा प्यार के सीजन में लू याऊचा लू मई मा गो ततार उरे पिसे रे प्यार के तो तत्तलो म कोयाओ प्योलम प्योला बालो प्योले तिला कुरोगा तू नलों दागा शीलो जो दिने चुनो वट काले मा अखुन ही युद्ध रे तनो मलो ये पूजो जिंगो मचाई डा महो बाबू प्यार चाई डे ये कुचनो नाले तो तैयार ना जिंग को उसा पे मालू प्योर आ रहे खामा तैयार ना जिए अच्छे मा कुरो तमाटे या उत्ती ला रो कुगा तं शेष वाला शॉट डे कोई ये को टीचर्स वा अलग लोग डा ला डटे ऐ ये करो ये पे कंची गामा तो ये कुछ तो प्योरे मुझे चाहिए ना लो प्योर बारे अंगेटे मा तीन निपो ये पे कंची गा अंगेटे ने मा थोड़ो तीनों दी प्याद के चेंडो मुदी नी दू चें जा लो प्याद चेंडो लो लू चें खाने चेंडे माला बे चेंडे तो मैं चेंबू प्योला प्योरे प्याद चेंडे टाइ तेरो चेंडे प्यो जना बीजा पाला भी लू प्योरा पिते चलो नबी इसारा पिता ना मामशी पमा पिता पिते नबी इसारा टे अपने में मुइला रे तादमी नबी इसारे पापिले चेंबू लूला मलो नबी इसारा ला सारा यहाँ सारा ने सारा रो क्वागों क्वाली में तमें सारा ठीक चलो प्याद आप चेते प्याद के अलूरो जो दी जा रहे प्याद के पंजा अटाइनो पिच मार पिच में तमें प्याद के नित्ते नलोंदा बुमरो जो लंशाओ चेने नलोंदा शियाम प्याद के नित्ते लंशाओ चेंगु चलो मशाओ नहीं तो ले शाओ चेने नलोंदा शियाम दिखाना रो नो ऐसे का यहाँ लीने दे मशाल नहीं लो जाइए प्याम हो बु, शौचिन जेगो मशीलो जाइडा, होला मोला, हो दे शौचिन जेगो मशीले लुवे जाइडा, शौचिन जे शीले लुवले प्याम का माजा भी शौकुन बीरे प्याम पे दे, चुनो तांशे तो आचे ने लुवे नलोंदा शीजी प्याम तांशे याने कुंगो बीमा पे दे, चुनो ते ना माकुरो डीके सारे मलो चुनो वु सरेंडर टोटो सरेंडर लो इकुरोगा कुंग बीरे प्याम पे दे तनो क्रिटो दी गाड़ो को चिटो मुदो आपने प्याद के शेरो ना मुई चाइंडो अन्ना शीजे चेंगा गोगो को सक्का ये पूजो रे तो के क्रिटो ये सक्का चेंगा मुई चाइंडो अन्ना पिते ये पूजो चेंगा मुई चाइंडो अन्ना पिपारे ते ते टामा ये पूजो ये मुई चाइने अन्ना चला माफिले ऐडी अन्ना का गोगो न्यू पे ये क्रिटो को यूट्यूब गोगो को न्यू पे रे सुधा का जाती ना को मलाई भूपो लोचे नाम लो भूपो कुरो ये तमाटे याँ मैं याँ मेरे प्योर आप फिटे तो जाओ मलो एंडो को लारे खामा कुछ ही कुछ सेवा कुछ ही का मटोर सा नेमी तो आये ने तांशे जे लो पीरो लावा जो फिटे ची आम हो
जी आ सुरे दूरे फया जाओ मम प्यो बाओ छोटो आने लिपी प्यान मलाओ प्यान खोई तो रे मिला जाओ तब मैं चलो रो दिगने तो फया का एक डॉपी था तो जाऊँ चीरो चीमा बोलूँ रे लुल्ला स्वा कुगो कुन या दी दो जाऊँ चीरो चीमा बोलूँ रे नाइंगा बाओ म्याओ म्याज वा लुल्ला स्वा कुगो कुन निगो मिशिला रो जो ला जा रहा तब मैं दिने अमेरिका में चीज रो जाऊँ कुगो कुन या रे पोमा फया से काउंजी पे बासे तब मैं पोपो टन टन डॉ मलो बाने फया से दी लाउंडो मी पिटे हे बी एस ने मार लो वे प्योर है फया तो कहती लाउंडो मी पिटे ऐरा का चुनाव को छोटा रोम हो बु छोटा ना मैं ती से चेने प्यार ती से चेने है ने पियो रो दरी ठानो पामो रो प्यार नाम शिव सुरा प्यो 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 ने अप्पिया पाम प्यो ना ना मैं टिके सिक्सो लालो शे तकाली मा अप्पी अयान डोडा छोटवारे खाचरो मा तादमी रे अयान चाउटवारा रे पिछत्ते अप्पिया डोडा छोट चुनाव म तया नाचे मुगो तायु चूसा चादो लुमाई दो दी को अप्येतो को मसेंजेंडा ऐरा ना सोंबे पे लुमाई सोये दो को बापी ने ले सो मसेंजें बूरे ना अत डा मसेंजें वे प्याशे बेमंडो मा वियाओ अम्मे तो बेमंडो लु प्योला रे कमा प्याशे एंडो लु प्योला रे कमा क्रिटो अत शे अम्मे तमातिया को अमीरगे प्यो अम्मे तमातिया दिया प्या अम्मे ऐ तो चेक गो चलो लोग अम्मी ना उपमा ठाबी चलो अतें डॉलर स्वेट या में चलो अतें डॉलर प्योर लाये अतें डॉलर प्योर लाये क्रिटो उसाउना पिट दो जाओ ऐ अतें डॉलर मा अत्या शेंजी ने तमातिया टी या गो बे चलो उसाउन दूरे मुरो साउन दे लोपो साउन बे दिगा लो दोबा ऐ उपमा प्याशे ची मासवा काउजी खांसावा बड़ूरे काउजी खांसावा म्याँ म्यासवा दूरे काउजी खांसावा ऐ लुने लुचिन गो या ला मा पिटे ऐ लुचिन ने या इने तो जा मा हला ตรุกะโจสุเรตะบาวะปูติละมาဖြစ်တယ်โจสุเรตะบาวะဖြစ်လာတဲ့ခါမှာကိုချေကိုပို့ပြီးတော့မှစစ်ဆေးတဲ့သူတွေဖြစ်ရအောင်ရောက်တိုင်းမှာဘုရားရှင်ကောင်းချီးပေးပါစေ